ଦିନ ଗୁଟା କେନ୍ତା କରମି, ମୁଇଁ କାନ୍ଦି। ଦିନ ଗଲା, ଦିନ ଗଲା, ରାତି ଗଲା, ଦିନ ବେଲ ବୁଡଲା, ମନେ କିଛି। କାଁ ହେଲା ବେଟା କେ? ଏ ଭଗବାନ, ଏ ଭଗବାନ, ମୋକେ 5, 10, 20 ଟଙ୍କା ବି ଦେଇଦେବେ, ବହୁତ ଭଲ ଲାଗତା। ଖରାତି ମରିଲେ କେନ୍ତା ଲାଗୁଥିବା ଇଏ ମୋକେ ଜାଣିଛ କେଁ? ଖରାତି ମରିଛେ, ଏ ଭଗବାନ, ତୁଇ ମୋକେ ଦେଖୁଛୁ କି ନି ଦେଖବାର? ଯିସି ତ ଟିକେ। ମାଗତେ କର, କେନ୍ତା କରମି ମୁଇଁ? ଏ ଦାଦା। ଭାଗ ବେ, ମକେ ଦାଦା ଦୁଦି ନି କହବୁ। କାଁ ହେଲା ଇଏ ବେଟା କେ? ଇତରା ଦାଦା କହିନି ବେଲେ। ଏ ଭାଟୋ। छोटी बच्ची हो क्या? ଦାଦା କହୁଛେ କେତେବେଲେ ଭାଟୋ କହୁଛେ। କାଁ କାଁ କହେସି ରେ? ଆରେ ପାରବି ୟାର, ମୁଇଁ କରବି, ତୁଇ କାଣା ରହିଛେ କହ ତ ମୁକେ। ପାରବୁ? ହଁ। ପାରବୁ ବେ? ହଁ। ଭାଙ୍ଗ ସରିଗଲା ବୋ ମୋର୍, 4 ଦିନ ହେଲା ନିଅ କେ। ଓ, ଭାଙ୍ଗ ସରିଯାଇଛେ। ଓ, ଭାଙ୍ଗ କହୁଛୁ। ହଁ। ଦେଖ, କେନେ ଅଥରୁଛେ। ଅଛେ ଗୋ। ଏ ଦେଖେ। କେନ୍ତା ବାଲା ମା ମଦନ ୟାର। 3 ଏକା ଏଟା। ଆରେ ୟାର, ଏଟା ନି ଖାଉ। ଏଟା ନି ଖାଏ। ଏସକେ ବାଲା ମଦ ହେଲେ। ଏନ୍ତା ଠଙ୍କର ଠଙ୍କର କୁଟନା ବାଲା ମଦ ଆନଲା। ଆରେ ୟାର, କୁଟନା ବାଲା ଖାଇବୁ? ହଁ। ଏନ୍ଦର ବାଲା କେ ଦେ, ମୁଇଁ ଏନ୍ଦର ବାଲା କା ଖାଇବି ଏଟା କି। ଏଟା ନି ଖାଏସ? ଏଟା କି ନି ଖାଏ, ମୁଇଁ ନି ଖାଏ, ଅଲଗା ଲୋକ କି ଖାଉଥିବା। କେନୁ ଖୁଆସି ୟାର କଲେ, ଇ ବାଲା ମା ମହଦାନ କହିଦେଲା। ଏବେ, ଏବେ, ଏବେ। ହଁ? ଆରେ ବେ, ଈଶ୍ୱର କକା ଆଉଛେ। ହଁ ବେ। କକା ଆସୁଛେ। ଆଉଛେ, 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 ଚିନ୍ତା କାଇଁ କରୁଛୁ? ବନେଲା ବାଲା ଦେବା। ଦେଖ, ତାକେ ମାଙ୍ଗମା। ହଁ। ସେ କୁଟଲା ବାଲା ଭାଙ୍ଗ ଥିସି ତାର ପାଖେ। ହେବେ? ହଁ। ହଁ। ଏ ବୁଆ, ଜୀବନ ଫେରି ଯିବା ବେ। ମାଙ୍ଗମା, ମାଙ୍ଗମା। ହଁ, ଆସିକି, ଆସିକି, ଆଉଛେ, ଆଉଛେ। କକା! ଜଲଦି ଆ, ଜଲଦି ଆ, ଜଲଦି ଆ। ଦେବା, ଏ ମନା ନି କରେ। ହଁ। ଯେ ମାତି ଯିବା କରି ଦିଶୁଛେ ବେ, ଦେଖ, ଦେଖ, ମାତିଛେ କେନ୍ତା କରୁଛେ। ପୁରା ଫ୍ୟାସନ ହେଇକି ବାହାରିଛେ, ପୁରା ପେଡର ଲଗେଇଛେ, ପୁରା ଚକା। ଦିଶୁଛେ ନା? ଏ ବଜା ଯାଉଥିବା। ବଜାର ହେଇଟା ତ ଯାଉଥିବ, ଛତା ଛୁତ ଧରିକରି ଜିନ୍ସ ପ୍ୟାଣ୍ଟ ଲଗେଇଛେ। ଆ କକା, ଆ ଭାଙ୍ଗ ତ କାହିଁ ନି ଯାଏ। କକା ଝାଡୁଛେ ଗାନା। ରଙ୍ଗଟା ଲାଗିଛେ ବୋଲେ। ଇନେ କେଉଁରେ ବୁଝୁଛେ ଗାନା ପୁରା ନେ। ଆ କକା, ଆ ଭାଙ୍ଗଟା କାହିଁ ନି ଯାଏ। ଏରା ରାମଦଲା ବାଲା ଦେବା ପୁରା। ମୋର ତ ଜାନ ଫେରି ଯିବା। ଆ କକା। ଲେକିନ ଥରେ ଖାଇବୁ, ପାନି ପି ପକାବୁ ଭାଇ। ଏ, ହେଟା ସିନା ଖାଇଲାର ମଜା ଲାଗା, ବୁଢ଼ା ମନର କାଡ଼େ କହୁଛୁ। କକା, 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 ଜଲଦି ଆ, ଜଲଦି, ଜଲଦି। ଏ ସାଲା, ହେ। କେ କହିଦେବା କାଁ ବୋ ଈଶ୍ୱର କକା କେ? ଚୁମା ଚୁମା ଦେ ଦେ, ଚୁମା ଚୁମା ଦେ ଦେ ଚୁମା। ଏ ସାଲା, ହଟ୍। ଚାଲ, ଉଠେ ଟିକେ। ଦିଲ ଗେଲେ, ବଦଲ ଗେଲେ, ମକେ ଛାଡ଼ କେ ଚଲ ଗେଲେ, ଦିଲ ଗେଲେ, ବଦଲ ଗେଲେ। ସବୁ ଗାନା କେ ଜାନସି ବୋ, କାଣା ହେନ୍ତା ମୁରୁଖ ବାପ ଲୋକ ଆମକୁ। ରହ ଟିକେ ମୁତି ନେସି ୟାର। ଦିଲ ଗେଲେ, ଚମକି ଗେଲେ। ମକେ କେ ବାଉନି ଦେବା କାଏଁ ରେ? କାଏଁ ଦିଶୁଥିବି ପୁରା ଏକ ନମ୍ବର। ଆରେ, ଆରେ, ଏ ଜଡ଼ି। ସେଟା ବାଟ ହେତା କି ମୁଇଁ ହେତା କି ଦେଖିବ। ଟିକେ ପିଇ ଦେଇଛେ ଲାଗେ ଲାଗୁଛେ। କାଁ କରିବି କହ? କକା, ଏ କକା। ଏ ଭାଙ୍ଗ, ଭାଙ୍ଗ କହୁଛୁ ତ? କକା, ଜଲଦି କକା, କକା, ଜଲଦି କକା ନା। ଦେ, ଦେ, ଭାଙ୍ଗ, ଭାଙ୍ଗ, ଭାଙ୍ଗ। ହଁ, ଜଲଦି, ଜଲଦି, ଜଲଦି। ଆନ। ଜଲଦି, ଜଲଦି। ହଁ। ଭାଙ୍ଗ, ଭାଙ୍ଗ କହୁଛୁ। ଭାଙ୍ଗ କହୁଛୁ ତ, ଦଉଛେଁ, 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 ଦଉଛେଁ। କକା। ହଁ, କହ। ଏ କକା। ଏଟା, ଏଟା, ଏଟା ଟିକେ ଧର, ଟିକେ ଭାଙ୍ଗ ଦଉଛେଁ ତ। ଜଲଦି, ଜଲଦି। ଏ ବେଟା ରେ, ଭାଙ୍ଗଟା କେନେ? ଚିନ୍ତା ନି କରବାର। ଏ କକା, ଏ ମୋ କାଏ କରୁ କହ। ଈଶ୍ୱର କକା ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଈଶ୍ୱର କକା ଜିନ୍ଦାବାଦ, ଜିନ୍ଦାବାଦ। ଭାଙ୍ଗ ତ ମୋର କକା। ବାବୁ, ଏତେ ତାରିଫ ନି କର ୟାର। କକା, କେନେ ଗିୟରଟା ଫସେଇ କିରି ଆସଲ, କହବ ବେଲେ ଭଲ୍ ଲାଗତା। ଏ ବାଗୋ, ଯିବ କାଏଁ? ହଁ କକା, ଯିମୁ। ଜଲଦି, ଜଲଦି, ଏ ବାକି ଭାଙ୍ଗଟା ଭରା ତ। ଭରା, ଭାଙ୍ଗଟା ଭରା। ରହ, ଟିକେ କେନେ ରଖିଦେଲି ଯେ, ନି ପାଇବାର ନା। କକା, ତୁମେ। ଖୁସି ଲାଗଲା କେଁ? ହଁ, ଖୁସି ଲାଗ। ନି ପାଇବାର ନା ୟାର, କେନେ ରଖିଦେଲି। ଏ ଭୋ କକା, ତୁଇ ଧରିଛୁ କି ନି ଭାବୁଛେଁ ଏଟା ନ। ଏନେ, ଏନେ ଖୁସି। ଧରିଥିଲି ବୋ। ହଁ, ଧରିଥିଲୁ ଯେ ପରେ। ଧରିଥିଲି ମୁଇଁ ବୋ। କାଇଁ କକା? ଏନେ ତ ଦେଖ ବୋ, ରଖିଥିଲି। କେନ୍ତି ଦେଲୁ ଯେ। ଏନେ ତ ରଖିଥିଲି ରେ, ଲାଗୁଛି ଯେ। କାହିଁ ବୋ? ଏ କକା, ଦେଖ ବୋ କକା। ଚାଲ ତ ଗୁଆ ରେ, ଆଦି ଟିକେ ତ। ଆମ ପାଖେ ଚା। ହଁ କକା। କାଣା ଖାଲି ଝାଡ଼ିଛୁ? ହଁ, ଦେବାର ନି। ହଁ, ଦେବାର ନି, ଖାଲି। ଭଲ ଗାଲି ତ। ହଁ, ଏକଦମ ଗାଲା, ଆରୁ ଗୁଟେ କେତେ ପାରୁଛୁ ବୋଲେ, ଭାଙ୍ଗ। ରହ। ନା। ଚପ୍ କରଲା। ଗାନାଟା ନିହା, ମାନେ ଭାଙ୍ଗଟା ନିହା ପାଉଁ ବୋଲେ ଗାନାଟା ଗାଉଥାଉ। ଆଉ ଗୁଟେ କେତେ ଗାନା ଉଡ଼ା ତ। ଗୁଟେ କେତେ ଗାନା ଗୁଟେ। କାଁ ଗାନାଟା ଗାବି ବୋଲେ ଭଲ ହେବା ତମକେ? ଗାନା ତୁଇ ଯେନ୍ତିଟା ପାରୁଛୁ ହେନ୍ତିଟା ଗା। ହେନ୍ତା କେ? ଭାଙ୍ଗ ଖୋଜି ଖୋଜି ଗାନା ଗୁଟେ ଝାଡ଼ି ଦେ। ହରେ ହରେ ହାୟ ରେ, ହାୟ ରେ ତ। ଧନ ଧିନ ଖିତା ଖିତା। ଧନ ଧିନ ଖିତା ଖିତା। ଧନ ଧିନ ଖିତା ଖିତା। ଏ କକା ତ ମାତି ଗଲା ଗାନା, ଠିକ୍ ଭାଙ୍ଗ ଦେବାର। ଦେବାର ଚଲେ ଦେ ଜଲଦି ବୋ, ନଟଙ୍କି ନି ଲଗା। ଏ ଖୁଜି ଖୁଜା ଲାଗ ବେଲେ କୁହାରି ନା ୟାର। ଏ ଚଲ, ଦେ ତ ଗୋଟେ ବସା, ବସା। ଆମେ ଗୁଜିକିରି ବରଛୁ, ତୁଇ ଚିନ୍ତା କାଇଁ କରୁଛୁ? ଦେ, ଦେ, ଖୋଲ। ଏ, ତୁଇ ବିନା କେତେ ଆଣ୍ଡେ ଲଗେଇ ଦେଇଛେ, ଦେଖ ନ ବୋ। ୟାର, ବେଲେଟ କେ ତ ଲଗେଇଛେ ୟାର। ଆରେ ଖୁଲି ଗୁଲାରି ପଡ଼ବା। ଉଠା, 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 କକାକେ ଉଠା। ଉଠା ୟାର, ଉଠା। ଏ ବତା ରେ। ଖୋଜମୁ ଦେଖୁଛୁ। ଭିତରେ କେନ୍ ଅଛେ କି କେନ୍ତା କେତେ? କାହିଁ ବୋ କକା? ଭାଙ୍ଗ କାହିଁ କେନ୍ ରଖିଛୁ? ପାଇଲ କାଁ ବୋ? ହେଲା। ନିହା ପାଉଁ କକା, କେନେ ରଖିଛୁ ବୋ ତୁଇ? ଏ କକା, ଜଲଦି ବୋ। ଏ କକା। ପୁତରା ମାତ ନି ପାଉଁ, ମୁଇଁ ଖୋଜି। ହଁ, ଖୋଜ। ହଁ, ଖୋଜ, ଖୋଜ, ଖୋଜ। ଦେଖ ଟିକେ, ତୋର ହିସାବ ତୁଇ ରଖିଛୁ ନା? ତୁଇ ରଖିଛୁ ନା, ଆମେ କେନ୍ତା ପାଇମୁ ତୋର ଗଠିଆଲା ଭାଙ୍ଗ? ନା, ନା, ବୋ। ଆମେ ତ ଖାଇମୁ ଦେଲେ। ହଁ। ସରଲା। ଏ ତ ଦେଖ, ଖୋଜ। ଦେଖ। यस my सन, उधर क्या? भैंसड़ी के उधर क्या? ऐसी क्या चीज है जो बच्चों को डरा रही है? हमें शेर को डरा के दिखा। କକା କତେ କତେ କାକି ବାହାରି ଗଲା। ହଁ, ଧର୍, ଏଟାକେ ଧର୍ ଟିକେ, ମୁଇଁ ଭାଙ୍ଗଟା ଦଉଛେଁ। ଜଲଦି ଖୋଜ, ଜଲଦି, ଜଲଦି। କକା, ଏଲା ବେଲୁ ସେ ଭାଙ୍ଗକେ ଧରେଇଛେ ବୋ। ଆମେ ଭାଙ୍ଗ ଖୋଜୁଛୁ। ସାରା ଲେଙ୍ଗଲା କରିଦେଇଛୁ ତାକେ ଯେ ଆମେ। କାକାରେ ଦେଖି ବି ଦେଲା।